ସାର୍ ଦରକାର, ସାର୍ ହେଲେ ନି ମିଲୁଛେ। ଆଜ୍ ଦମୁ କାଲ୍ ଦମୁ କହୁଛନ୍। ଛୁଆ ଆମର କାମ ଛାଡ଼ି ଛାଡ଼ିକିନା ଆସିକିନା ନେ ଜୁଗିଛୁଁ, ରାତିର୍ 3 ବଜେ ନେ ଆସିକିନା, ଆଉ ଆମକେ ଠକୁଛନ୍। ଆର୍ କାଲ୍ ଆସବ, ପରଦିନ ଆସବ କହୁଛନ୍। ଆମକେ ସାର୍ ଦରକାର 3-4 ବସ୍ତା। କେତେ ଗୁଟେ ନ ଦମୁ କହୁଛନ୍, ଆଉ କାଁ କରମୁ ଆମେ? ଗୁଟେଟା କାଁ କରମୁ, ଗୁଟେ ସାର୍‌ଟା? 60 ନୁ, 60 ବସ୍ତା, 60 ନୁ ଖାଲି ଦମୁ କହୁଛନ୍, ଆଉ ବାକି ଗୁରା କାଁ କରମେ? 60 ଲୋକ୍ ଖାଲି ଦେମେ ନା, ବାକି ଗୁରା ନେ ବସିଥିମି କାଁ, ଦେଖୁଥିମି କାଁ? ତାକର୍ ହେଲେ ତ ଚାଷ୍ କରବାର୍ ଅଛେ, ସେ ଗୁରା ଖାଲି ବାକି ମନକେ ଦେବାର୍ ଅଛେ। ଯଦି 60 ଲୋକ୍ ତୁମର ନାଁ ନି ଆସେ, ହେଲେ କେନ୍ତା କରବ? 60 ଲୋକ୍ ନି ଆସଲେ ଆମକେ ନିହାତି ଦରକାର, ମାନେ ଆମକେ ସାର୍ ଯେନ୍ତା ହେଲେ ଜଗା ଆଉ ଆମକେ ଦିଅ। ଆମେ ଆଦିବାସୀ ଗରିବ ଲୋକ୍, ଆମକେ ନିହାତି ଦେବାର କଥା। ଆଉ ଆମେ ଚାଷ୍ ଲାଗି ଏତେ ପରିଶାନ, ଏତେ ସାର୍ ଲାଗି ଆସିକିନା ପରିଶାନ ହଉଛୁଁ, ଆସବାର କଥା, ଏତେ ଆସିକିନା ଆମେ ଏତେ ଜୁଗୁଛୁଁ, ଫେର୍ ଛୁଆ ଛାଡ଼ି ଛାଡ଼ିକିନା ଆଉଛୁଁ, ଆଉ ଇଦି ଖାଇନି ପିଇନି ଆସିକିନା ଜୁଗୁଛୁଁ, ସେ 12-11 ବଜେ ଯାକର ଜୁଗିଥିମୁ ଆମେ ନିକି। ବୋଇଲେ ରାତି 4 ବଜେ, ଦିନରେ 1 ବଜେ ଜୁଗୁଛ? ଆମେ 4-3 ବଜେ ଆସିକିନା ଜୁଗିଛୁଁ। 60 ଲୋକର ଭିତରେ ତୁମର ନମ୍ବର ନି ଆସେ, ଆମର କେନ୍ତା କରବ? ସବକେ ଦିଆଯିବାର କଥା। 60 ଲୋକ୍ ନୁ ସବକେ ଦିଆଯିବାର କଥା। ସବେ ନ ସବକର ଚାଷ୍ କରବାର ଅଛି, ସବକେ ଦେବାର କଥା। 60 ଲୋକକେ ଦେଇଦେମା, ବାକି ଗୁରା କାଁ କରମା? ଫେର୍ କାଲ୍ ଆସ, ପରଦିନ ଆସ, କେତେ ଆମେ କାମ ଛାଡ଼ି ଛାଡ଼ି ଗରିବ ଲୋକ୍ ଇନା ଆସିକିନା ଆମେ ଜୁଗିଥିମୁ ଏନେକେ। ଆଉ ଛୁଟ ଛୁଟ ଛୁଆ ଗୁରାକେ ଛାଡ଼ିକିନା ଦିଆ ଆସମୁ। ଆମର କାମ ବୁତା ଛାଡ଼ି ଛାଡ଼ିକିନା ଦିଆ ଆଉଛୁଁ, ଜୁଗୁଛୁ। ଏ କାର୍ଡ ବାଲା ଏଗୁରା ତ ବେଶୀ କାମ ହୁଏ ଦେ, ଧାନ କରବେ ଆଉ ହେଗୁରା ତ ବିକବେ, ପଇସା କମାବେ। ହେଲେ ଆମେ ତ ସେ ଖାଇବାର ଲାଗି ବରଷର ଥରେ ଏଇଟା ଚାଷ କରୁଛୁ। ହେଲେ ସାର୍ ନି ହେଲେ କେନ୍ତା କରମୁ? ସବୁ ବର୍ଷ ଏ ଅସୁବିଧା କାଏଁ କରୁଛି? ହଁ, ସବୁ, ଗଲା ବର୍ଷେ ତ ଜଲଦି ଜଲଦି ମିଲଲା, ଏସୁର କେନ୍ତା ଏନ୍ତା ହଇରାଣ କରୁଛି। ଗଲା ବର୍ଷେ ହେଲେ ଏନ୍ତା ଦୌଡ଼ଲୁ ଦୌଡ଼ଲୁ ଆଉ ପାଇଲୁ। କେତେ ବସ୍ତା ସାର୍ ଦମୁ କହୁଛ? ଆଉ ତମକୁ କେତେ ବସ୍ତା ଦରକାର ଅଛି? ଆମର 2-2 ବସ୍ତା ହେଲେ ବି ହେବା ଆଜ୍ଞା, ୟୁରିଆ ଆଉ କାଦୋ ସାର୍ ହେଲେ। ଆମର ତ ଟିକେ ଟିକେ ଜମିନ ଅଛେ ନି, ବେଶୀ ଲେଖା ନିନୁ, ଖାଇବାର ବରଷର ଖାଇବାର ଲାଗି ହେସି। ୟୁରିଆ ସାର୍, DAP sir ଦୁଇଟା ଦରକାର। ତ କାଣା କହୁଛନ୍? ଇନେ ତ ସାର୍ ଦେମୁ କହୁଛନ୍, ଆଉ ଗୁଟେ ଦେମୁ କହୁଛନ୍, ଆଉ 60 ଲୋକ୍, 60, ହଁ, 60 ବେଲେ ଗୁଟେ ଗୁଟେ ଦେବେ ହେଲେ କାଏଁ କରମୁ ଆମେ? ଆମକେ ତ 4 ବସ୍ତା, 5 ବସ୍ତା ଦରକାର। ସରକାରକେ କାଣା କହେବାର୍ ଚାହବ? ସମାଧାନ କରୁନ୍ ଯେ, ଯେନ୍ତା ହେଲେ ଫେର୍ ଆମକୁ ସାର୍ ଦରକାର। ଏଖେନ୍ DAP ଦରକାର ଏଖେନ୍ ଜଗାଲା ବେଲେ, ୟୁରିଆ ତ ପହଲା ଦରକାର, ଇଏ ବେଲେ, ତେଣୁ DAP ତ ଏଖେନ୍ ଦରକାର। ବୋଇଲେ ଇଟା ୟୁରିଆ, DAP ଦୁଇଟା। କେତେବେଲୁ ଆଇଛନ୍ ଆଉ କାଣା ଲାଇନ୍, କେନ୍ତା ଲାଇନ୍ ଲମିଛନ୍? ଆମେ 2 ବଜେନୁ ଆଇଛୁଁ, ଲାଇନ୍ ଲମିଛୁଁ ଇନେ। ଆଉ ହାମକେ ତ ଆଜି 8:30 ହେଇଯିବା ନିହା ଖୁଲେ। ବେଲେ ହାମକେ ସାର୍ ତ ଦରକାର। ସେମାନେ ନିହା ଆସନ୍ ଏଖେନ୍ ଯାକ। ଫୋନ୍ କରଲେ ଫେର୍ ଆଦେ ଫୋନ୍ ଉଠାବାର୍ ନି, ସୁଇଚ୍ ଅଫ୍ ବତଉଛେ। କାଏଁ କରମୁ ଆମେ? ଚାଷୀକେ ସାର୍ ଟିକେ ଲାଗି କେତେ ହଇରାଣ ହେବାର୍ ଲାଗି ପଡୁଛେ? ହଁ, ବହୁତ ହଇରାଣ ଲାଗି ପଡୁଛେ। ଏତ୍କି ହଇରାଣ ନି, ଆଉ ଯେତ୍କି ସାର୍ ଦରକାର ହେତ୍କି ସାର୍ ଫେର୍ ନି ମିଲବା। ବୋଇଲେ ଆମେ କେନ୍ତା କରମୁ? ଯେତ୍କି କେ ହେତ୍କି ନି ହେଲେ ଆମେ ଟିକେ ଟିକେ ନେମୁ ଯେ କାଏଁ କରମୁ ଆମେ ଏଟା? ବସ୍ତେ ବସ୍ତେ ନେମୁ ଯେ କାଏଁ କରମୁ ଆମେ? ହଁ, ଅଗାଡ଼ି ଯେନ୍ତା ଅସୁବିଧା ହଉଥିଲା, ଏଖେନ୍ ଫେର୍ ଏନ୍ତା ଅସୁବିଧା ହଉଛେ। ଆମକେ ସାର୍ ହିଁ ଦରକାର ଯେନ୍ତା ହେଲେ। ଆଉ ଆମେ ଟିକେ ଟିକେ ନେମୁ ଯେ ଆମେ କାଏଁ କରମୁ? ଆମର୍ ଜମିନଟା ବେଶୀ ଅଛେ ବୋଇଲେ କମ୍ ଥି ଆମେ ନେମୁ ଯେ କାଏଁ କରମୁ ଆମେ? ବାହାରେ ନାଇଁ ମିଲବା ସାର୍? ବାହାରେ ନି ମିଲବା। ବାହାରେ ତ ଆମର୍ ଅଗାଡ଼ି କୋର୍ଟ ସାମ୍ନା ଥି ମିଲୁଥାଏ, ଏଖେନ୍ ନି ମିଲବା ଆମେ। ଏଟା ଖୁଲା ହେଲେ ମିଲୁଥାଏ କି ଅତକା ଉଷା ଦେଇକରା ଫେର୍ ଆମେ ଘିନିକରା ନେଇକରା ଆମେ ଆଡଜଷ୍ଟ କରୁଛୁଁ। ଏଖେନ୍ ତ ନା ଭାଇ। ଚାଷୀ ବହୁତ ହଇରାଣ ହଉଛନ୍। ହଁ, ଚାଷୀ ବହୁତ ହଇରାଣ ହଉଛନ୍। ଆମର କ୍ରାଇଟେରିଆଟା ହେଉଛି କି ଏ ବର୍ଷ ସାରର ସ୍କାରସିଟିଟା ବହୁତ ଅଛି। ସେ ହିସାବରେ ଆମର ଗୋଟେ SOP ଆସିଛି। ସେ ହିସାବରେ ନ୍ୟୁନତମ ପ୍ରତିଦିନ ହିସାବରେ ସେଲ୍ ଆମକୁ 3 MTରୁ ବେଶୀ ଦେବାର ନାହିଁ। ସୋ ସେ ଗାଇଡଲାଇନ ହିସାବରେ ଆମେ ଚାହିଦା ହିସାବରେ ଯାହା ସାର ଅଛି, ତାକୁ ଆମେ ନିଜେ ଡିପ୍ଲୋମାଟିକ ୱେରେ କି ଯାହା ବି ହେଉ, ଆମେ ଚିନ୍ତା କରିକି ସେ ହିସାବରେ ସୁରୁଖୁରୁ ଚାଲୁ କହିକି ବ୍ୟବସ୍ଥା କରିଛୁ। ଆଉ ବ୍ୟବସ୍ଥାଟା ଆମେ ଠିକ କରିଛୁ, କିନ୍ତୁ ଆମେ ଚାଷୀମାନଙ୍କୁ ତ ଟୋଟାଲି ସନ୍ତୋଷ କରିପାରିବି ନାହିଁ, କାହିଁକି ନା ସାର ଯେତିକି ପରିମାଣ ଡିମାଣ୍ଡ ଅଛି ସେତିକି ନାହିଁ। ଏଠି ସମାଧାନ କେନ୍ତା କରି ହେବା, କାଏଁ ଯେ ଯେତିକି ଚାଷୀ ଏଠି ଇଏ ହେବେ? ଆମେ ଦେଖିବା ଚେଷ୍ଟା କରିବା, ଯେହେତୁ ଏଇଟା ମୁଁ ଏବେ ଟ୍ରେଣ୍ଡଟା ଯେହେତୁ ମୁଁ ନୂଆ ଅଛି ଆଉ ଟ୍ରେଣ୍ଡଟା ଦେଖୁଛି, ମୁଁ ଆଜ୍ ଏ ସେକ୍ରେଟାରୀ ଚେଷ୍ଟା କରିବି କି ଏମାନଙ୍କର ଫୁଲଫିଲ୍ କରିପାରିବି ଧୀରେ ଧୀରେ କରିକି। ଆଜି ସାର୍ ଯେତ୍କି ଚାଷୀ ଆସିଛନ୍, ସମସ୍ତେ ପାଇବେ ସାର୍? ହଁ, 60 ଜଣଙ୍କୁ ଦିଆହେବ ଗୋଟେ ଗୋଟେ ପକେଟ ହିସାବରେ। 60ରୁ ଉର୍ଦ୍ଧ୍ୱ ହେଲେ? ତାଙ୍କୁ କାଲି ଦିଆହେବ। ଏତେ ଦୂର ଦୂରରୁ ଆସୁଛନ୍। ହଁ, ବୁଝୁଛି, କିନ୍ତୁ ସେଟା ଗୋଟେ ଡିସଅବିଡିଏନ୍ସ ହେଇଯିବ ନା, କଥାଟା ଏଇଟା ହେଉଛି। ଏଟା ଟିକେ ଅସୁବିଧା ହବ। ଆଜି ଯେମିତି ଆସିଛନ୍ତି, ଆମେ କାଲି ପାଇଁ ସର୍ଟ କରିଦେବା, ସର୍ଟ ଆଉଟ୍ କରିଦେବା କାଲି ପାଇଁ। ଆଜି ତାଙ୍କର ଆଧାର କାର୍ଡ ରଖିଦେବା, ନେକ୍ସଟ 60 ଜଣଙ୍କୁ ତାଙ୍କୁ ସେମାନଙ୍କୁ ଦେଖିବା ଯେତେ ଶୀଘ୍ର ହେଇପାରେ। ଆଜି ତ ଫାଷ୍ଟ ଡେ ଅଟେ, କାଲିଠୁ ଆମେ ଯେହେତୁ ଆସିଛନ୍ତି, ତାଙ୍କୁ କ୍ଲିୟର କରିବା ପାଇଁ ଅତି ଶୀଘ୍ର ଷ୍ଟାର୍ଟ କରିଦେବା। ହେଇପାରେ ସେଟା 8ଟାରୁ ୟା 9ଟାରୁ କରିକି।